Subuh sekolah sanggup mana? Jai Jagannath. Hari ini Mahashivaratri. Mahashivaratri polke, amu keluarga terapur, apal manusia samastongku. Hari ke subuh cah, subuh kamana? Citra Express Rahul ke video ke apal manusia swagat. Dekhon tu sekolah sekolah dekpa tu Citra mama ro. Kono Citra mama koi jete ke? Mehendi kotau. Mehendi kotau jita atore. Citra mama kete khusi aja? Yatte khusi. Aku sih yatte khusi aja. तो देखि परथबे चालती ता अपा माने ता हाथ रे मेहंदी कर दो चंदी तो ओके फ्रेंड आगु को वीडियो कंटिन्यू करंतु आगु को देखिबे कोन कोन सब होजु कुआर जाउजु कोन पूजा कोट पूजा करतु सब देखे पाइबे और वीडियो को जो माने सब्सक्राइब करना थी लाइक करना थी फटाफट लाइक कर दियंतु सब्सक्राइब कर दियंतु देखन फ्रेंड चित्रा मामा हाथ रे केमती मेहंदी हेछि केते सुंदर हेछि आपन माने नियाती कमेंट करी जणाइबे केमती हेछि आ गुटे हाथ रे चालछि ଏଇଟା କ'ଣ ହଉଛି ମା ମେହେନ୍ଦି ନା ଏଇଟା କ'ଣ ଗୋଟେ କହୁଥିଲୁ ମେହେନ୍ଦି ହଉଛି ଚେନ୍ ମାରା ହଉଥିଲା କହିଲା ଚେନ୍ ମାରା ହଉଛି ମୋ ହାତର ଚେନ୍ ନା ଆଉ ମୁଁ ନାଚିବି ଗାଳି ଆଜି ଆଜି ନାଚିବୁ ହଉ ପଚାଶ ଦେଖନ୍ତୁ ସାଙ୍ଗମାନେ ଭଉଣୀମାନେ ଓଜନ ହେଉଛନ୍ତି 61 କିଲୋ ଦେଖି ଚିତ୍ରା ମାମା ଓଜନ ହେବେ 14 ହେଲା ସେ ଭଲକି ଠିଆ ହେଇନି ଏପରିକି ଗୁଡ଼ଟା ଦେ ଭଲକି ଏପରି ଗୁଡ଼ ଦେ ଆଉ ଥରେ ଉଲ୍ଲେଖି ସେ ଅଣତେଢ଼ିଆ ପକେଇ ଚଉଦ କିଲୋ ଆଠଶହ ପଚାଶ ଗ୍ରାମ ଦେଖନ୍ତୁ ବୋର ଓଜନ କେତେ ଅଛି ବାବନ କିଲୋ ଚାରିଶହ ପଚାଶ ବାବନ ଆଉ ଏହାକୁ ତ ଜାଣିଥିବେ ଆପଣମାନେ ମୁଁ ଆଉ କ'ଣ କହିବି ଏହାର ଓଜନ ଦେଖନ୍ତୁ 57 କିଲୋ ଦେଖାଯାଉନି 57 କିଲୋ 650 ଗ୍ରାମ ଶାଶୁର ବହୁତ ଟପି ହେଲା ତ ବର୍ତ୍ତମାନ ଆମର ମୋର ଓଜନ କେତେ ଅଛି ଦେଖିବା ଦେଖନ୍ତୁ 84 କିଲୋ ମାନେ 950 50 ଗ୍ରାମ କମ 50 ଗ୍ରାମ କମ ଅଛି 85 କିଲୋ ପାଇଁ କୁଇଣ୍ଟାଲକୁ 15 କିଲୋ କମ ଅଛି ମୁଁ ଜାରି ରଖିଛି ଭାବୁଛି ଯଥା ଶୀଘ୍ର ମୁଁ କୁଇଣ୍ଟାଲ ପୂରଣ କରିବି ଭଉଣୀ ମାନେ ସବୁ ଶୁଣିକି ହସୁଛନ୍ତି ତମେ ହସୁଛ କି ହଁ ହସିବନ ତମ ଲୋକ ମୁଁ ଏପଟରେ ଚାଲିଛି ଦେଖନ୍ତୁ ମାଳ ଗୁନ୍ଥା ଚାଲିଛି ଫୁଲ ସବୁ ଆଣିକି ରେଡି କରିଦିଆଯାଇଛି ଦୁଇ ଭଉଣୀ ବସିଛନ୍ତି ଗେଣ୍ଡୁ ଫୁଲର ମାଳ ଏଇଟା ଆସିଛି ଏଟା କିସ କୁହନ୍ତି କିସ ଫୁଲ ପଳାଶ ଫୁଲ ଆଉ ଏଇଟା ଅର୍ଖ ଫୁଲର ମାଳ ସବୁ ଚାଲିଛି କାମ ଚାଲିଛି ତାପରେ ଗାଧୁଆ ପାଧୁଆ ହବ ଦେଲେ ପୂଜା କରତେ ଯିବା ମନ୍ଦିର ତ ସାଙ୍ଗମାନେ ମୁଁ ବି ଗାଧୋଇ ପାଧିକି ପୁରା ଫ୍ରେଶ୍ ହେଇଗଲିଣି ସମସ୍ତେ ବି ରେଡି ହେଉଛନ୍ତି ଯିବା ମନ୍ଦିରକୁ ପୂଜା କରତେ ଯିବା ତ ଦେଖନ୍ତୁ ଡ୍ରେସ୍ଟା କେମିତି ଲାଗୁଛି ତ ଓକେ ସମସ୍ତେ ରେଡି ହେଇସାରିଲେ ଆମେ ମନ୍ଦିର ଯିବା ଆପଣଙ୍କୁ ଦେଖେଇବି ତ ସାଙ୍ଗମାନେ ଚାଲନ୍ତୁ ଦେଖିବା ଚିତ୍ରା ମାମାର ଡ୍ରେସ୍ ପିନ୍ଧା ହେଉଛି ତ ବାପା ମାନେ ତାକୁ ଡ୍ରେସ୍ ପିନ୍ଧୁ ଚାଲନ୍ତୁ ଦେଖିବା କ'ଣ କରୁଛନ୍ତି ଦେଖନ୍ତୁ ଚିତ୍ରା ମାମାର ଡ୍ରେସ୍ ପିନ୍ଧା ଚାଲିଛି ହଁ ଉଲ୍ଟା ପୁଲ୍ଟା ପିନ୍ଧି ଦେଉଛି ମା ତତେ ଦେଖନ୍ତୁ କାକା କାକି ବାହାରି ଗଲେ ଏବେ ଦର୍ଶନ କରିବା ପାଇଁ ଠାକୁରଙ୍କୁ 7ଟା ମହାଦେବ ଦର୍ଶନ କରିବେ ଆଚ୍ଛା 12ଟା ମହାଦେବ ଦର୍ଶନ କରିବେ ତାଙ୍କର ବୁଲେଟ୍ ନେଇକି ବାହାରି ଗଲେ ନେଇ ତାଙ୍କ ବୁଲେଟ୍ ଆଜି ଠିଆ ହେଇଛି ଆମେ ଯିବା ପୂଜା କରିଦେ ତାପରେ ବୁଲେଟ୍ ଷ୍ଟାର୍ଟ ହେଇଗଲା ୟାଙ୍କର କାକା କାକି ବାହାରିଲେ ଏବେ ବୁଲେଟ୍ ନେଇକି ଝୁମା ଯଦି ରିଲ୍ସ ବନଉଛି ଜାଣ ଦେଖ ରିଲ୍ସ ରିଲ୍ସ ବନା ହଉଛି ଫ୍ୟାନ୍ ସେଠି ଲୁଚିଗଲା ଦେଖନ୍ତୁ ଝୁମା ସମସ୍ତେ ବାହାରିଲେନି କିନ୍ତୁ ଚିତ୍ରା ମାମା ବାହାରି ନାହାନ୍ତି ରୋଷେଇ କରୁଥିଲେ ବାପାଙ୍କ ପାଇଁ ଭାତ ତରକାରୀ ରାନ୍ଧିଲେ ଏବେ ତାଙ୍କର ପାଳି ଆଇଲା ଘଣ୍ଟାଟେ ଲାଗିବ ଏବେ ସଜବାଜ ହେଇଥାଏ ଦେଖି ମୁହଁଟା ଦେଖି ଆଉ ଘଣ୍ଟା ଲାଗିବ ତମର ତ ବହୁତ ଜଲ୍ଦି ସଜ ହେଇଯାଉ ନା ଏବେ ଅଳତା ପିନ୍ଧା ହବ ଚୁଡ଼ି ପିନ୍ଧା ହବ ଶଙ୍ଖା ପିନ୍ଧା ହବ କେତେ ରଖ
तापर जाई कि बाहरी पूजा करते चित्रा मामा पूरा रेडी हेगलन देखि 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 केम जे सज होइछ यस चित्रा मामा पूरा रेडी हे सारचंती पूजा करते जेबा पई ना आ ओळता पिन जे दो ओहो ए हे के पिन देला मा ओळता तो पोपा पिन देले ओ ता मामा इटी ओळता पिन चंती नेल पुलिस पिन चंती तपर बारीबे चित्रा को देखूं ता जेजे को नमो कर तो फ्रेंड अबे हमें बाहर लो पूजा करिया पे समस्त देखूं बाहर चल लेनी पूजा सजो पूरा रेडी पे चालू हम दुजीबा मंदिर या आसा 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 बंद कर के आई इत्र जा चमत देखा तीन तर अग्र देखन फ्रेंड समस्त चालची मंदिर घरटू अल्प पछरे जो घरटा देखा सीधा देखंतु से घरटा हमर एठी मंदिर ए पाखरे पहुंच गेले मंदिर पाखे देखु छी आपन मन को ए देखंतु हमर गां मंदिर पूजा सरीगला फ्रेंड समस्त पूजा करी बाहरी भिड़ भी अच्छे सब लोग गाँव लोक समस्त आस पूजा करने पूजा सरीगला बाहर घर को जी राति प्रोग्राम अच्छे ये डांस प्रोग्राम छोट छोट पिला आसबे डांस करेंगे एपटे देखूँ तो आम मंदिर पूजा सरी गला फ्रेंड अबे चल छु घर को मामा जी मां आगरो पड़े लेनी हमें चल छु सांग मैंने पूजा करके पड़े आसलु एबे देखंतु किछ फल मूल खाई नवा भोक भी आसी गलानी पूरा उपवास काली पाखरु काली तो एक बार थिला आज पूरा उपवास फल मूल खाइबा फल सब रेडी करके दे दीजन मते फल खाई नवा
ତାପରେ ଭୋଗ ଆବେଳେ ତିଆରି ହେଲେ ଭୋଗ ଖିଆ ହେବ ସବୁ ଭୋଗ ତିଆରି ହେବ ତାହେଲେ ଖାଇବା।